ຄລິບນີ້ກໍຊິມາເວົ້າໃຫ້ FC FC ຂໍມາ ສາວຂັນກໍຈັດເຮີເນາະ. ເອື້ອຍຂັນເວົ້າເຮີແດ່ ຂໍມາ ສາວຂັນກໍຈັດເຮີເນາະ. ຄລິບນີ້ກໍຢາກມາຝາກເຖິງຄົນລາວທີ່ມາເຮັດວຽກຢູ່ເມືອງໄທຫັ້ນນະ. ເວລາໂທຫາໝູ່ຫາຄູ່ຫັ້ນນະ ກໍຢ່າສູ່ເວົ້າລາວຫຼາຍ ເວົ້າພາສາບ້ານເຮົາກໍໄດ້ ມັນຈຶ່ງເຂົ້າໃຈກັນງ່າຍ ເວລາເວົ້າມັນກໍສະບາຍປາກແດ່ຫັ້ນນະ. ອັນນີ້ເວົ້າລາວໄທບ້ານດຽວ ໂທຫາດຽວກະ ຄັນເວົ້າລາວແທ້ກໍມັນຄ່ອງໄຄແດ່ ເປັນລາວຂີ້ກວາງ ລາວກາຍຫັ້ນນະເຈົ້າ. ມັນເປັນແບບເວົ້າລາວແດ່ ເວົ້າຜູ້ໄທແດ່ ປົນດຽວ ຈັກເລີຍຊິເວົ້າລາວ ຈັກເລີຍຊິເວົ້າຜູ້ໄທຫັ້ນນະ. ຄັນຊິເວົ້າລາວກໍເວົ້າລາວມັນຄ່ອງ ຄັນຊິເວົ້າຜູ້ໄທກໍເວົ້າຜູ້ໄທມັນຄ່ອງເຊ. ອັນນີ້ຄືຢາກຝາກເຖິງຄົນລາວທີ່ມາເຮັດວຽກຢູ່ເມືອງໄທ ເກືອບທຸກຄົນພຸ້ນລະ ທີ່ເວົ້າແບບນີ້. ແຕ່ວ່າຖ້າເວລາເຮົາອອກໄປນອກເນາະ ເຮົາຊິເວົ້າພາສາໄທ ມັນກໍອີ່ແມ່ນເລີກແປກໄດ໋ນີ້ ເຮົາຄົນເວົ້າພາສາໄທ. ເພາະວ່າຖ້າເຮົາອອກຂ້າງນອກ ຖ້າເຮົາໄປເວົ້າພາສາລາວຢ່ອງໆ ເຂົາຊິແນມເບິ່ງເຮົາເປັນຄົນແປກໜ້າໄດ໋ເນາະ. ເຮົາກໍເວົ້າໄທແດ່ ເວົ້າໄທແກມລາວແດ່ກໍມີເປັນພີເລີ ເພາະວ່າເຮົາກໍເວົ້າໄທມີຄ່ອງ ສາວຂັນກໍເວົ້າມີຄ່ອງຄືດຽວ. ອັນນີ້ຄືພາສາທີ່ເຮົາໃຊ້ຢູ່ເມືອງໄທ. ຄັນວ່າເຮົາເວົ້າອັນພາສາຜູ້ລາວ ແລະປົນພາສາຜູ້ໄທແດ່ນະ ເຮັດໃຫ້ຜູ້ຟັງມັນລຳຄານ. ຈັກເລີເພິ່ນຊິເວົ້າລາວ ຈັກເລີເພິ່ນຊິເວົ້າພາສາຜູ້ໄທ ໝູ່ຜູ້ລົມກໍລຳຄານ ປະມານນີ້ຫັ້ນນະ. ເທື່ອໜ້າກໍເວົ້າພາສາບ້ານເຮົາກໍໄດ້ ພີເລີເຕີເຕນີ້ແຫຼະ. ສາວຂັນຫາ ຊິເວົ້າໃຫ້ຟັງ ຕອນທີ່ສາວຂັນອັດຄລິບຢູ່ຕອນນີ້ນະ ສາວຂັນນະເວົ້າພາສາຜູ້ໄທຢ່ອງໆ ບາງເທື່ອນະ ສາວຂັນໄປເວົ້າລູກຄ້າ ແລ້ວສາວຂັນກໍຈະເວົ້າພາສາລາວໃສ່ລູກຄ້າ. ເພາະວ່າສາວຂັນອັດຄລິບ ມັນອັດດຸອັດດັນພຸ້ນຫັ້ນນະ. ແຕ່ສາວຂັນກໍເປັນພາສາຜູ້ໄທແທ້ກໍອີ່ແມ່ນໄດ໋ ບາງເທື່ອກໍມີພາສາລາວປົນນຳ ພາສາໄທປົນນຳ. ແຕ່ວ່າເວົ້າໄທ ສາວຂັນຍັງເວົ້າໄທມີເກັ່ງເດ້ ຊິບອກເຮີ. ເວົ້າໄທຍັງຕຳໜ້າຕຳຫຼັງຢູ່ໃດ໋. ແຕ່ຕອນທີ່ສາວຂັນມີອັດຄລິບຫາ ສາວຂັນເວົ້າໄທຄູ່ມື້ ເວົ້າກັບລູກຄ້າ ມັນກະ ลิ้ນມັນກະອ່ອນຢູ່ໃດ໋. ແຕ່ມາເພິກເວົ້າຜູ້ໄທນີ້ກະ ພາສາໄທກໍເຍອະ ແຂງໆ ໄດ້ບັດນີ້ ຕຳໜ້າຕຳຫຼັງແຫຼະ ເພາະວ່າສາວຂັນກໍເວົ້າມີເກັ່ງຢູ່ແລ້ວ ແຕ່ກໍໄມ່ໄດ້ຝຶກມາເນາະ ມາຝຶກເວົ້າແຕ່ພາສາລາວ. ມັນກໍເລີຍເກັ່ງແຕ່ພາສາລາວ ພາສາລາວກໍເປັນພາສາລາວ ພາສາຜູ້ໄທ. ຖ້າຜູ້ເລີເຍອະເຮີເວົ້າໄປເລີຍກໍສົ່ງມາໃຕ້ຄອມເມັນໄດ້ ຫຼືວ່າສົ່ງສ່ວນຕົວໄດ້ ສາວຂັນຊິເວົ້າເຮີ ໂດຍໄມ່ໄດ້ເສຍເງິນຈັກກີບ ສາວຂັນຊິເວົ້າເຮີຟຣີ. ສົ່ງມາໂລດ ດຽວສາວຂັນເວົ້າໄປເລີ ເລີ ສົ່ງມາໄດ້. ຖ້າເຫັນຄລິບນີ້ຖືກໃຈກໍຝາກກົດໄລ ກົດຫົວໃຈ ກົດແຊໃຫ້ສາວຂັນແດ່ເດີ. ຂໍຂອບໃຈຫຼາຍໆ.